ມາອີກແລ້ວທຸກຄົນ ຊຸມເປດບໍ່ມີສານ ຊຸມຜີບໍ່ມີສານ ຍາທີ່ດິນວັດອີກແລ້ວ ຢູ່ວັດເຂົາໂຕ ຢູ່ສຸລິນ ໃຊ້ຊ່ອງວ່າງຂອງກົດໝາຍນີ້ ໄປຍາທີ່ດິນວັດອີກແລ້ວ. ເລື່ອງຂອງເລື່ອງກໍຄື ມີນາຍ ກ ເນີ້ຍ ຂາຍທີ່ໃຫ້ນາຍ ຂ ນາຍ ຂ ເລີຍໄປຂາຍທີ່ໃຫ້ວັດໃນລາຄາ 180,000 ບາດ. ຜ່ານມາແລ້ວ 23 ປີ ຍາດຂອງນາຍ ກ ນີ້ ສົງໄສຊິເຫັນຂ່າວຢູ່ຂອນແກ່ນນີ້ ຍາຍປາດາຍາທີ່ດິນ ບັດນີ້ກໍເລີຍໄປບອກໃຫ້ວັດຍ້າຍອອກໄປ ຊິເອົາທີ່ດິນບັນພະບຸລຸດຄືນ ເພາະວ່າເປັນທີ່ ສປກ. ສປກ ຄືຫ້າມຊື້ຂາຍ ໃຫ້ທຳກິນ ໃຫ້ລູກຫຼານ ໃຫ້ທາຍາດນີ້ເທົ່ານັ້ນ ສືບທອດກັນໃນວົງຕະກູນ ໃນທາຍາດ ແຕ່ວ່າຫ້າມຊື້ຂາຍ. ເນີ້ຍ ໃຊ້ຊ່ອງວ່າງຂອງກົດໝາຍໂຕນີ້ ມາຍາດທີ່ດິນວັດ ວ່າທີ່ນາຍ ກ ໄປຂາຍນາຍ ຂ ນາຍ ຂ ໄປຂາຍວັດນີ້ເປັນໂມຄະ ເພາະວ່າເປັນ ສປກ. ເພາະສະນັ້ນທີ່ຕົງນີ້ຕ້ອງເປັນຂອງຍາດ ຕ້ອງເປັນຂອງທາຍາດເທົ່ານັ້ນ ຕ້ອງເປັນຂອງລູກເທົ່ານັ້ນ. ເພາະສະນັ້ນເອົາທີ່ດິນວັດກັບມາຄືນມາເປັນຂອງເຈົ້າຂອງ. ເຫັນບໍ່ທຸກຄົນ? ຊຸມເປດບໍ່ມີສານ ຊຸມຜີບໍ່ມີສານ ຍາດທີ່ດິນວັດ ໂດຍອ້າງຊ່ອງວ່າງຂອງກົດໝາຍ. ຟັງແລ້ວ ໂອ້ ບາບບຸນຄຸນໂທດ ຄູ່ມື້ນີ້ບໍ່ມີຜູ້ໃດຢ້ານກັນແລ້ວ.